ཚང་མ་ལ་ཇུ་ལེ། ཏེ་ནེ་འི་ཡུལ་བོ་ཁྱེར་ཏེ་ན་ང་ཏང་ནུབ་རེ་ཏེ་ནེ་དེང་དུས་སི་ཏེ་ནེ་སྔོན་དར་བོ་ཨིན་ནོག་ཧ་ལ་ལེ། སྔོན་དར་ཡུལ། ཏེ་ནེ་སྔན་མ་ཏེ་ནེ་ལོ་བརྒྱ་ཕྲག་མང་པོའི་སྔན་ལ་སྔོན་དར་ཡུལ་བོ་ཏེ་ནེ་འི་ཀ་མེད་ད་ལ་ཏེ་ནེ་བྲག་གླང་ཆེན་དཀར་པོའི་གཟུགས་ཀྱི་ཀ་ཏེ་ནེ་ཆགས་ཏེ་ཡོད་པིན་ཞུ་རུག། ཏེ་ནེ་ཏེ་བོ་ཁྱེར་ཏེ་ན་དེ་རིང་ང་ཏང་ཧ་གོ་ཅེས་སི་ཏེ་ནེ་ཤེས་ཤེས་སི་བརྩོན་འགྲུས་ཅན། ཏེ་ནེ་ངེ་ཞ་གཟིགས་ས་མཛད་དོ་ལེ། ཏེ་ནེ་དེ་རིང་གནམ་ལ་ཏེ་ནེ་ཙ་པིག་ཚ་བ་ཚུ་བིག་རག། ཕྱི་ལོ་2024 ཏེ་ནེ་ཟླ་བ་དང་པོའི་ཏེ་ནེ་དེ་རིང་ཚེས་པ་29 ཨིན་ནོག། ཇན་ཝ་རི་ཨེན་ཌིང། ཏེ་ནེ་རི་གུན་ལ་ཙ་པིག་ཁར་ཡང་བཏང་སྟེ་འདུག། ཏེ་ནེ་ད་འི་དགུན་བོ་གང་པོ་ཁ་མ་བཏང་ང་ཨིན་པིན་ད་ལོ། ད་ལོ་བཟོ་ལྟས་ཏེ་ནེ་ཨིན་ནི་ཁ་ཙ་པིག་ཙ་པིག་རིག་དེ་རིང་ཏེ་ནེ་འབབ་སྟེ་ཏེ་ནེ་རི་གུན་ལ་མཐོང་འདུག། ཏེ་ནེ་འི་གླང་པོ་ཆེའི་གཟུགས་ཙོགས་སེ་ཏེ་ནེ་འི་བྲག་དཀར་པོ་ཆེན་མོའི་ཀ་སྔོན་དར་ཡུལ་བོ་ཏེ་ནེ་སྔན་མ་འི་བྲག་པའི་ཀ་ཆགས་ཏེ་ཡོད་པིན་ཞུ་ནོག། ཟམ་པའི་ཕར་ཀ་ན་ཏེ་ནེ་གླང་ཆེན་ནི་གཟུགས་པོ་ཏེ་ནེ་བྲག་པའི་ཀ་ལྡེ་མོ་ཅོས་ཏེ་གཟིགས་ཐུབ་བ་ནོག། ཏེ་ནེ་ཏེ་ཀ་ཏེ་ནེ་ཡུལ་ཀ་ཟུག་ག་ཆགས་ཐུབ་ཅེས་འདུག། ང་ཏང་ཟམ་པའི་ཕི་ལོག་ནེ་གཟིགས་ཨིན། སྐྱོད་ད་མཛད། ཏེ་ནེ་སྔོན་དར་རི་སྐལ་བཟང་མ་ཎི་ཨིན་ནོག། ཏེ་ནེ་སྐལ་བཟང་མ་ཎི་སྐུ་རྒྱབ་པའི་ཏེ་ནེ་བྲག་པོ་ཁྱེར་ཏེ་ནང་ཏེ་ནེ་འི་བྲག་པའི་ཀ་གླང་པོ་ཆེ་རང་བྱོན་ཡོད་དེ་ནོག་ཡ་ལེ། དཀར་པོ་གླང་པོ་ཆེ་དཀར་པོ་ཞལ་དུ། ཏེ་ལྟག་པོ་ནེ་ཏེ་ནེ་ལྷ་ཁང་དཀར་དམར་གཉིས་ཀ་མདུན་པོ་ནེ་དཀར་པོ་རྒྱབ་ནེ་དམར་པོ། ཏེ་ཁ་ཐོག་ཁ་ཐོག་ནེ་ཉི་མ་ཤར་སེ་ཁ་ཏང་མགོ་ཁུ་རི་ཀ་ནེ་ཏེ་ནེ་སྔོན་དར་རི་མགུལ་ལ་ཨིན་ནོག་ཡ་ལེ། འི་གླང་ཆེན་དཀར་པོ་འི་རང་བྱོན་པའི་ཀ་ཏེ་ནེ་སྔོན་དར་རི་ཡུལ་ལོ་སྔན་མ་ཆགས་ཏེ་ཀྱག་ཞུ་ནོག་ཡ། འི་ཀ་དག་སའང་འདུག་ག། འི་གླང་ཆེན་དཀར་པོ་འི་ཟོ་གཟིགས་ན་མ་ནེ་ཙོགས་ཀྱག། འི་ཀ་ཡུལ་སྣ་བོ་འདུག་ཨ། ཏེ་ནེ་འི་ཀ་ནེ་སྣམ་ཅོག་ཏེ་ཀ་དག་སའང་ཏེ་ནེ་ཁང་རོ་ནང་རྩིག་རོ་ཏེ་ཟུག་མང་པོ་མཇལ་ཨ་ཀ་ནེ་མཐོང་རྒྱུ་ཀྱག། དག་ས་འི་ཀ་ནེ་ང་ཏང་ཕེད་དུ་མེན་ཏོ་ཨ་མི་ར་ཕེད་མང་ཆེ་བ་རྒྱབ་པོ་ནེ་ཀྱག་ཡ་ལེ། ད་འི་གླང་ཆེན་དཀར་པོ་བོའི་ཀ་ཏེ་ནེ་ཡུལ་བོ་ཡོད་པ། ཏེ་ནེ་ཏེ་ནེ་ལྕགས་རི་སྐོར་ཏེ་ཀྱག་པ། འོ་ཏེ་བོ་ཨིན་ནོག། ཏེ་ནེ་འི་རྒྱབ་ནེ་ཏེ་ནེ་སྔོན་དར་རི་ཡུལ་བོ། སྟིང་ནེ་འི་བྲག་ནེ་བབས་ཏེ་ཡོག་ག་ད་སྟིང་ནེ་ཆགས་ཏེ་ཨིན་ཀྱག་པ། འོ་ཏེ་ཞུ་རུག་ཡ་ལེ། འོམ་པའི་མཚམས་ཕུག་ཕྱོགས་སེ་ཏེ་ནེ་བྲག་པོ་ནེ་ཏེ་ནེ་གཟིགས་ན་འི་གླང་ཆེན་དཀར་པོའི་གཟུགས་པོ་ཆ་ཚང་མཇལ་ཐུབ་བ་ནོག། ང་ཏང་ཏེ་ཕྱོགས་པ་སྐྱོད་དེ་མཇལ་ཨིན། སྐྱོད་ད་མཛད་ཡ་ལེ། ད་ཨིན་ན་ཟམ་པའི་ཡོངས་པོ་ཕི་ལོག་པ་ཏེ་ནེ་འི་ཙོགས་ཏེ་ནེ་ང་ཏང་མ་ཎི་རྙིང་པ་ནང་ཏེ་ནེ་ཚད་ཁང་ནང་མཆོད་རྟེན་ཏེ་ཟུག་མང་པོ་མཇལ་རྒྱུ་འདུག། བྲག་ག་ལྟག་ནེ། ཏེ་ནེ་ལྟག་ཚུགས་པ་ཏེ་ནེ་ཡོད་དེ་ནོག་ཡ་ལེ། ད་འི་ལམ་བོ་ནེ་ཏེ་ནེ་ང་ཏང་དག་ས་ཏེ་ནེ་མཇལ་ཁ་ནེ་མཆོད་རྟེན་ནང་མ་ཎི་གུན་ལ་ཏེ་ནེ་སྐོར་ར་སྐྱོད་ན་འི་འཕྲེད་པོ་ཟུག་སྟེ་རྒྱལ་ན་སྐྱོད་ས་ཨིན་ནོག། ཏེ་ནེ་ཏེ་ན་ཙོགས་ལ་འི་ན་ལམ་བོ་བརྒྱུད་དེ་ཏེ་ནེ་སྔན་མ་ལྟག་ནེ་ཏེ་ནེ་མ་ཎི་གུན་ནེ་ལྟག་ཕྱོགས་ནེ་ཏེ་ནེ་གྱེན་ནེ་ཏེ་ནེ་འོན་པའི་མཚམས་ཕུག་ཏུ་བཞུགས་ཏེ་ཡོད་ཙོགས་སོང་པ་སང་ཏེ་ནེ་ཏེ་མཚམས་ཕུག་ག་ཏེ་ནེ་མཇལ་ལ་སྐྱོད་ས་ཞུ་ནང་ཡ། ཏེ་ནེ་སྔན་མ་འོན་པོ་བཞུགས་ཏེ་ཡོད་ས་ནེ་མཚམས་ལ་བཞུགས་ཟེར་ན་ཏེ་ནེ་ཏེ་རུ་བ་ཏེ་ནེ་འདོན་ཐང་འོན་ཐང་སྐྱེལ་ས་བཟོ་སྐྱོད་ས་ཨིན་ཀྱག་ཡ་ལེ། ད་རྒྱབ་ནེ་གཟིགས་ན་ཏེ་ནེ་གླང་ཆེན་དཀར་པོའི་ཏེ་ནེ་གཟུགས་པོ་ཏེ་ནེ་འི་ཀ་ནེ་ང་ཏང་གཟིགས་ཨིན་ནོག་ཡ་ལེ། ཏེ་ནེ་འི་བྲག་པའི་ཀ་ཏེ་ནེ་འི་བྲག་པོ་ཙ་པིག་དཀར་པོ་མཐོང་ང་ནོག། འི་བྲག་དཀར་པོ་བོ་ཁྱེར་ཏེ་ན་གླང་པོ་ཆེ་ཏེ་ནེ་གཟུགས་ཨིན་ཞུ་ནོག། གླང་པོ་ཆེ་དབྱིབས་ཙོགས་ཤིག་ག་རྒྱབ་ཨ་ཀ་ནེ་ཏེ་ནེ་གླང་པོ་ཆེ་སྣ་ཙོགས་ལ་དཀར་པོ་འི་མདུན་ལ་ཏེ་ནེ་ཐག་པ་བཏགས་མཁན་ཙོགས་ཤིག་ཡོད་ཀྱག། ཨ་ཀ་ནེ་བྲག་དཀར་པོ། ཏེ་ནེ་འི་གླང་པོ་ཆེའི་གཟུགས་ཙོགས་སེ་ཏེ་ནེ་འི་བྲག་དཀར་པོ་ཆེན་མོའི་ཀ་སྔོན་དར་ཡུལ་བོ་ཏེ་ནེ་སྔན་མ་འི་བྲག་པའི་ཀ་ཆགས་ཏེ་ཡོད་པིན་ཞུ་ནོག། ཏེ་ནེ་འི་ཀ་དག་སའང་ཏེ་ནེ་ཁང་རོ་དང་ཏེ་ནེ་རྩིག་རོ་མང་པོ་ཏེ་ནེ་ང་ཏང་ཏེ་ནེ་མཐོང་རྒྱུ་ཡོད་ཀྱག། ཏེ་ནེ་འོ་ན་བྲག་པའི་ཀ་ཏེ་ནེ་ཡུལ་བོ་ཡོད་ད་ནང་ཏེ་ནེ་འི་ཐ་མ་ནེ་ཏེ་ནེ་ལྕགས་རི་ཡོད་ཀྱག། ཏེ་ནེ་སྔན་མ་ཏེ་ནེ་ཡུལ་གུན་ཏེ་ནེ་ལྕགས་རི་ནང་ཁོ་ཏེ་ནེ་བཞུགས་ཏེ་འདུག་ཀྱག། ཏེ་ནེ་ཕི་ལོག་ག་དགྲ་ནང་ཏེ་ནེ་ཇག་པའི་འཇིགས་སྐྲག་ཡོད་པ་སང་ན་ཏེ་ནེ་ཏེ་ཕི་ཡ་ལྕགས་རི་སྐོར་ཏེ་ཏེ་ནེ་བཞུགས་སེ་ཀྱག། ད་ཏེ་ནེ་འི་བྲག་དཀར་པོའི་ཀ་དག་སའང་ཏེ་ནེ་མ་ཎི་མན་ཐང་ཏེ་ཟུག་མཇལ་རྒྱུ་མང་པོ་ཡོད་ཀྱག། ཏེ་ནེ་རྡོ་བརྐོས་སེ་ཏེ་ནེ་སྐུ་ཏེ་ནེ་ང་ཏང་མཇལ་རྒྱུ་ཡོད་ཀྱག། ཨ་ཀ་ཏེ་ནེ་རི་མོ་བྲིས་ཏེ་ མ་ཎི་མང་པོ་མཇལ་རྒྱུ་ཡོད་ཀྱག། ཡི་གེ་དྲུག་མ་ཡོད་ཀྱག། ཏེ་ནེ་མ་ཚད་ཨ་ཀ་ནེ་ཏེ་ནེ་སྔན་མ་ཏེ་ནེ་འི་མ་ཎི་གུན་སུའི་བཞེངས་ཏེ་ཏེ་སྐོར་ནང་ཏེ་ཟུག་མང་པོ་ཏེ་ནེ་མི་གུན་ཏེ་ནེ་བཞེངས་ཁན་ནི་ཏེ་ནེ་སྦྱིན་བདག་གུན་སུ་ཨིན་ཏེ་ཟུག་རེའང་ཏེ་ནེ་ཨ་ཀ་ནེ་མཇལ་རྒྱུ་ཡོད་ཀྱག། ཏེ་ནེ་ཨ་ཡོག་གུན་ནེ་ཏེ་ནེ་སྔོན་ཏ་རེ་སྐལ་བཟང་མ་ཎི་བཞུགས་ཏེ་ནོག། ཀ་བོ་ཁྱེར་ཏེ་ན་ལ་དྭགས་གང་པོའི་ནང་ཅིག་ཅིག་མ་ནེ་མེད་ཞུ་ནོག། སྐལ་བཟང་མ་ཎི་ཞུ་ཅེས་སི་དོན་དག་པོ་ཏེ་ནེ་འི་མན་དང་རིང་མོའི་ཀ་ཏེ་ནེ་སྐལ་བཟང་སངས་རྒྱས་སྟོང་གཅིག་གི་ཏེ་ནེ་མཚན་བཞུགས་ཏེ་ཡོད་ཀྱག། མཚན་བྲིས་མཛད་དེ་ཡོད་ཀྱག། ཏེ་ནེ་ཏེ་བོ་ལ་ཁྱེར་ཏེ་ང་ཏང་ཏེ་ནེ་གྲོང་པ་གུན་ནི་ནང་ཏེ་ནེ་དགེ་འདུན་པ་ཞུས་ཏེ་ང་ཏང་སྐལ་བཟང་སྟོང་མཆོག་ཞུས་ཏེ་ཏེ་ནེ་ཞབས་བརྟན་མཛད་ད་ནོག་པ། ཏེ་ནེ་ཏེ་ཟ་ནེ་འི་སྐལ་བཟང་སངས་རྒྱས་སྟོང་གཅིག་གི་ཏེ་ནེ་མཚན་པོ་ང་ཏང་བརྗོད་ད་ནོག། ཏེ་ནེ་འོ་ན་སྐལ་བཟང་སངས་རྒྱས་སྟོང་གཅིག་གི་མཚན་པོ་ཨ་ཀ་རྡོའི་ཀ་ཏེ་ནེ་ཧ་ཝའི་ཀ་ཏེ་ནེ་བྲིས་ཏེ་སྔན་མའི་ཏེ་ནེ་ཕ་མེས་པོ་གུན་ནེ་ཏེ་ནེ་བྲིས་མཛད་དེ་དག་ས་མཇལ་རྒྱུ་ཡོད་དེ་ནོག། ཏེ་བོ་ཁྱེར་ཏེ་ན་མ་རིན་ཅན་ཨིན་ཀྱག། ཏེ་ནེ་ང་ཏང་ལ་དྭགས་གང་པོའི་ནང་ཅིག་ཅིག་མ་ནེ་མེད་ཞུས་ཏེ་ནོག། ཏེ་ནེ་ཏེ་བོ་ལ་ཏེ་ནེ་ཕྱག་སྐོར་ར་མཛད་ཁན་ནང་ཏེ་ནེ་དུས་བཟང་གུན་ལ་མ་མང་པོ་ཏེ་ནེ་ང་ཏང་མཇལ་རྒྱུ་ཡོད་ཀྱག། ཏེ་ནེ་ཏེ་ན་མ་ཎི་མགོའི་ཀ་ཏེ་ནེ་ཧ་ཝང་ཅིག་གི་ཀ་ཏེ་ནེ་འི་ཏེ་ནེ་ཅི་ཤོག་འི་ནུབ་རའི་རྒྱལ་པོ་ཏེ་ནེ་བག་རམ་མིར་ནང་ཏེ་ནེ་རྒྱལ་མོ་འཛོམས་པ་སྐྱིད་ཏེ་ཟུག་གི་ཞུ་ཁན་ནང་ཏེ་ནེ་ཁོང་གུན་ནི་དུས་ལ་ཏེ་ནེ་འི་གུན་ཏེ་ནེ་ཡི་གེ་དྲུག་མ་བརྒྱ་རྩ་བཞེངས་པིན་ཟེར་ཏེ་ཏེ་ནེ་ཏེ་ཟུག་རིག་ཏེ་ནེ་ལོ་རྒྱུས་བྲིས་ཏེ་ཡོད་དེ་ནོག། ཏེ་བོ་ཀ་བོ་ཏེ་ནེ་ད་རུང་ཏེ་ནེ་གསལ་པོ་ཡོད་དེ་ནོག། ཧ་ཝང་ཀ་བྲིས་ཏེ་འདུག། ཏེ་ནེ་ཏེ་ན་ཡོག་པོ་ན་ཏེ་ནེ་འི་ཀ་ནེ་ང་ཏང་རྒྱ་ཕིབས་སེར་པོ་ཞིག་བཀབ་སྟེ་ཏེ་ཡོག་པོ་ཏེ་ནེ་ང་ཏང་ཕོ་ལོང་ཆེན་མོ་ཞིག་གི་ཀ་ཏེ་ནེ་རྒྱལ་བ་བྱམས་པའི་སྐུ་ཏེ་ནེ་འབུར་ལ་བཞེངས་ཏེ་ད་ཡོད་ཀྱག། ཏེ་ནེ་མ་ཆེན་མོ་ཞིག་ཡོད་ཀྱག། ཐོག་ཚད་གཅིག་ཙོགས་ཤིག། ཏེ་ནེ་ཏེ་བོ་ང་ཏང་འི་ཀ་མཇལ་རྒྱུ་ཡོད་དེ་ནོག། ཏེ་ན་མདུན་པོ་ལ། ཏེ་ནེ་ཏེ་ཡོག་པོ་ན་ཏེ་ནེ་ང་ཏང་འི་ཀ་ཧོན་ཏ་རེ་བྱམས་པ་ཞུས་ཏེ་ཏེ་ནེ་མ་སྐད་གྲགས་ཡོད་ཀྱག། ཨིན་ན་ཟམ་པ་ཆེན་མོའི་མདུན་པོའི་ཀ་ཏེ་ནེ་ང་ཏང་འདུ་ཁང་བྱམས་པ་ཐོག་ཚད་གསུམ་ཙོགས་ཤིག་ཏེ་ནེ་བཞུགས་ཏེ་ཡོད་དེ་ནོག། ཏེ་ནེ་ཏེ་ན་མདུན་པོ་ན་ཏེ་ནེ་དག་ས་ང་ཏང་བསྙེན་གནས་ཁང་ཏེ་ནེ་སོ་མ་ཞིག་ཏེ་ནེ་བཞེངས་ཏེ་ཡོད་དེ་ནོག། ཏེ་ན་ཏེ་ནེ་ང་ཏང་ཏེ་ནེ་བཅུ་གཅིག་ཞལ་ནང་ཏེ་ན་ཙོགས་ཏེ་ནེ་གུ་རུ་ནང་སྟོན་པ་ནང་ཏེ་ཟུག་ཏེ་ནེ་མཇལ་རྒྱུ་ཡོད་དེ་ནོག། ཏེ་ནེ་སྔན་མ་ཏེ་ནེ་ཁོ་རང་ཨ་འདུ་ཁང་དམར་པོ་རྙིང་པའི་ནང་ཏེ་ནེ་བཅུ་གཅིག་ཞལ་ཏེ་ནེ་ཕྱག་སྟོང་སྤྱན་སྟོང་སྐུ་ཏེ་ནེ་ཆེན་མོ་ཞིག་བཞུགས་ཏེ་ཡོད་དེ་ནོག། ཏེ་ན་ཙོགས་ལ་ཏེ་ནེ་ཡང་སྐུ་ཏེ་ནེ་ང་ཏང་བླ་མའི་སྐུ་ནང་ཏེ་ཟུག་ཐུབ་དབང་ནང་མང་པོ་ཞིག་མཇལ་རྒྱུ་ཡོད་དེ་ནོག། ལྷ་བྲིས་མ་ན་ཏེ་ནེ་རྒྱ་ལ་རྒྱ་ལ་མང་པོ་མཇལ་རྒྱུ་ཡོད་དེ་ནོག། འདུ་ཁང་དམར་པོའི་ནང་ཏེ་ནེ་བྱམས་པའི་ནང་། ཏེ་ནེ་ཏེ་ཡོག་པོ་ནེ་ཏེ་ནེ་ང་ཏང་སྔོན་ཏ་རེ་གཟིམས་ཁང་བཞུགས་ཏེ་ཡོད་དེ་ནོག། ཨ་ཡོག་པོ་ནེ་ཏེ་ནེ་སྔོན་ཏ་རེ་གཟིམས་ཁང་པོ་ཏེ་ནེ་ཐོག་ཚད་གསུམ་ཙོགས་ཤིག་ཨིན་ནོག། ཏེ་ནེ་སྔན་མ་ཐོག་ཚད་གསུམ་ཡོད་ཀྱག་ཞུ་ནོག། ཏེ་ནེ་དག་ས་ད་ཐོག་ཚད་གཉིས་ཟེར་ན་ཏེ་ནེ་ང་ཏང་མཐོང་རྒྱུ་ཡོད་ཀྱག། སྔན་མ་ཏེ་ནེ་ཆུ་རྙོན་ཡོངས་ཏེ་ཏེ་ནེ་ཐོག་ཚད་གཅིག་པོ་ལྡམ་མེ་ན་ནུབ་ཀྱག་ཞུ་ནོག། དག་སའང་ཏེ་ནེ་མཐོང་རྒྱུ་ཡོད་ཀྱག། ཏེ་ནེ་ཏེ་ན་ཏེ་ནེ་མཇལ་རྒྱུ་འདུ་ཁང་གཉིས་མ་རྒྱ་ལ་མཇལ་རྒྱུ་ཡོད་ཀྱག། ཏེ་ནེ་སྐུ་གསུང་ཐུགས་རྟེན་རྒྱ་ལ་ཡོད་ཀྱག། ཏེ་ནེ་ཏེ་ན་ཏེ་ནེ་ཡ་གཞོན་པོ་ནེ་ཏེ་ནེ་འི་ཀུན་ནེ་ཏེ་ནེ་མ་ཎི་མང་པོ་མཇལ་རྒྱུ་ཡོད་ཀྱག། ཏེ་ནེ་སྔན་མེ་ཏེ་ནེ་ང་ཏང་ཀ་ནི་མཇལ་རྒྱུ་ཡོད་ཀྱག། ཏེ་ཀ་ནི་གི་ནང་ཏེ་ནེ་ལྷ་བྲིས་ནང་ཏེ་ཟུག་ཏེ་ནེ་མཇལ་རྒྱུ་མང་པོ་ཡོད་དེ་ནོག། ཏེ་ནེ་ཏེ་ཡོག་རིག་པོ་ནེ་ཏེ་ནེ་ང་ཏང་ཏེ་ནེ་འབྲུག་པའི་མ་ཎི་ཁང་ཞུས་ཏེ་ཡོད་དེ་ནོག། ཏེ་ནེ་ཏེ་ན་ཏེ་ནེ་ང་ཏང་འདུ་ཁང་ནང་ཏེ་ནེ་གཟིམ་ཆུང་ནང་མང་པོ་མཇལ་རྒྱུ་ཡོད་དེ་ནོག། ཏེ་སང་ཡོག་རིག་པོ་ནེ་ཏེ་ནེ་ང་ཏང་བསམ་གཏན་ནི་ཏེ་ནེ་མ་ཎི་ཁང་ཞུས་ཏེ་ཡང་མཇལ་རྒྱུ་ཡོད་དེ་ནོག། ཏེ་ན་ཙོགས་ཏེ་ནེ་ཡུལ་ལི་དཀྱིལ་ནེ་ཏེ་ནེ་མ་ཎི་དུང་ཕྱུར་ནང་ཏེ་ནེ་མན་དང་མང་པོ་མཇལ་རྒྱུ་ཡོད་དེ་ནོག། ཏེ་ནེ་ཨ་ཏེ་ནེ་སྨྲི་ཏི་ནེ་ཏེ་ནེ་རྒྱ་མོ་མ་ཎི་ཞུས་ཏེ་ཏེ་ནེ་མ་ཎི་རྒྱས་པ་ཞིག་མན་དང་རིང་མོ་མ་ཎི་གོམ་པ་མང་པོ་ཅན་ཏེ་ནེ་མ་ཎི་ཐོག་ཚད་གཅིག་ཐལ་རྒྱ་མོ་མ་ཎི་ཞུས་ཏེ་མ་ཎི་སྐད་གྲགས་ཡོད་ཀྱག། ཆེན་མོ་མ་ཎི་སྐྱེ་ཤིང་བཏང་སྟེ་མ་ཎི་རྩིག་བཟོ་དྲག་པོ་ཡོད་ཀྱག། ཏེ་ནེ་འི་ཡུང་ཕྱོགས་ཏེ་ནེ་ཡང་མན་དང་མ་རིང་མོ་རྒྱ་ལ་ཞིག་འི་འོམ་བེ་ཆོ་ཆ་སེ་གྲོག་པོའི་མཐའ་མ་ནེ་ཏེ་ནེ་བཞུགས་ཏེ་ཡོད་ཀྱག། འི་ཏེ་ནེ་ཏེ་ན་ཙོགས་ལ་འི་ང་ཏང་རུད་སྒང་ཀ་ནེ་འི་ཟམ་པ་བིངས་ཏེ་ཨིན་ན་ལྟག་པོ་ནེ་ཏེ་ནེ་མ་ཎི་མན་དང་ཡང་ཏེ་ནེ་མང་པོ་ནང་ཏེ་ནེ་མཆོད་རྟེན་མང་པོ་ཏེ་ནེ་མཇལ་རྒྱུ་ཡོད་དེ་ནོག། ན་ཙོགས་ཏེ་ནེ་ཧོན་ད་རེ་ཡུལ་བོ་ཏེ་ནེ་ཡུལ་ཨིན་ནོག། ཏེ་ནེ་ང་ཏང་ཧོན་ད་རེ་ཡུལ་སྔོན་དར་ཟེར་ཅེས་པོ་ཏེ་ནེ་ནུབ་རའི་ལྗོངས་ཀུན་ནི་ནང་ནེ་སྔན་ལ་དར་པ་སང་སྔོན་དར་ཞུ་རུག། ཏེ་ནེ་ད་འི་ལྗོངས་པོ་ཁྱེར་ཏེ་ན་དག་ས་གྱུར་ཏེ་ཡང་ང་ཏང་འི་ཙོགས་ཤིག་མཇལ་རྒྱུ་ཡོད་དེ་ནོག། ལྟ་རྒྱུ་ཡོད་དེ་ནོག། ཏེ་ནེ་སྔན་མ་ཧོན་ད་རེ་ཡུལ་བོ་ཡང་ཅིག་ཡོད་ཀྱག་དོན་དག་པོ། ཏེ་ནེ་ཆུ་རྙོན་ཡོངས་ཏེ་ཏེ་ནེ་ཆུ་ལོག་ཡོངས་ཏེ་ཏེ་ནེ་ཡུལ་བོ་ཆུ་སེ་མང་པོ་ཞིག་ཞིག་ཀྱག། ཏེ་ནེ་ཞིག་སྟེ་ནང་ཏེ་ནེ་སྟིང་ནེ་ཡུལ་བོ་ཡང་སོ་མ་ཆགས་ཏེ་ཨིན་ནོག། ཏེ་ནེ་ཏེ་བོ་ཨིན་ནོག། ཏེ་ནེ་ཧོན་ད་རེ་གྲོག་པོ་ཁྱེར་ཏེ་ནང་ད་དག་ས་ད་དགུན་ལ་ཏེ་ནེ་ཕྱི་ཟླ་དང་པོའི་ནང་སོང་པ་སང་ཇན་ཝ་རི་ལ་ཏེ་ན་ ཏེ་ནེ་ཆུ་ད་རུང་འཇག་པོ་འདུག། ཏེ་ནེ་རྒྱལ་ལ་འདུག། ཨིན་ནའང་ཏེ་ནེ་ཡར་དགུན་ལ་ཏེ་ནེ་ཨིན་ན་མ་ནེ་གཙང་པོ་ཙོགས་ལ་ཆུ་པད་མ་ནེ་ཆེན་མོ་ཡོང་ང་ནོག། ཡ་ཀ་ས་ལེ་ཏེ་ནེ་ཨི་ལྟག་ནེ་ཏེ་ནེ་འོན་པའི་མཚམས་ཕུག་པོ་ཨིན་ནོག། ཨ་ཀ་ནེ་ཨི་ཀ་ནེ་འོན་པའི་མཚམས་ཕུག་བཞུགས་ཏེ་འདུག། སྔན་མ་སྔོན་དར་རེ་འོན་པོ་མཚམས་ལ་བཞུགས་ས་ནོག་ཞུ་རུ། ཡ། ཀུན་ནེ་སྔོན་དར་རེ་ཨི་ཀ་ནེ་རྒྱལ་པོའི་གུར་ལ་བཞུགས་ཏེ་ནོག་ཡོད། སྔོན་དར་རེ་རྒྱལ་པོའི་གུར་ལ། ཏེ་ནེ་ཨི་ཀ་ནེ་ལྷ་ཁང་དཀར་པོ་ཏེ་ནེ་ང་ཏང་ནུབ་རའི་རྒྱལ་པོའི་ལྷ་ཁང་ཨིན་ནོག། ཁོང་ཏེ་ནེ་ཕྱག་མཆོད་མེ་ཕུལ་ས། ཏེ་ནེ་ཨི་ཀ་ནེ་ལྷ་ཁང་དམར་པོ་ཨིན་ནོག། ལྷ་ཁང་དམར་པོའི་ནང་རྒྱལ་བ་བྱམས་པ་རྣམ་གསུམ་བཞུགས་ཏེ་ཡོད་ཀྱག། ཏེ་ནེ་ཨི་ལྷ་ཁང་དཀར་པོའི་ནང་གཙོ་བོ་ཏེ་ནེ་སྟོན་པ་ཤཱཀྱ་ཐུབ་པ་ནང་ཏེ་ནེ་རྩིག་པ་འོ་ནེ་ཀ་ལྷ་བྲིས་མ་རྒྱལ་ལ་རྒྱལ་ལ་ཏེ་ནེ་མཇལ་རྒྱུ་ཡོད་ཀྱག། ད་ཨིན་ན་ལྷ་བྲིས་པོ་ཏེ་ནེ་སྟོན་པ་ཤཱཀྱ་ཐུབ་པ་ནང་ཏེ་ནེ་རྒྱལ་བ་ཙོང་ཁ་པ་ནང་རྗེ་བཙུན་སྒྲོལ་དཀར་ནང་ཏེ་ནེ་ཆོས་རྒྱལ་ནང་ལྕམ་སྲིང་དཔལ་ལྡན་དམག་ཟོར་མ་ཏེ་ནེ་ཏེ་ན་ཙོགས་ཏེ་ནེ་མ་ན་ལྷ་བྲིས་ཏེ་ནེ་མང་པོ་ཞིག་ཏེ་ནེ་ཨིན་ན་ཡོད་དེ་ནོག་ཡ་ལེ། འདུ་ཁང་དམར་པོའི་ནང་ཏེ་ནེ་སྔན་མ་རྩིག་པ་འོ་ནེ་ཀ་ལྷ་བྲིས་རྒྱལ་ལ་རྒྱལ་ལ་ཏེ་ནེ་མཇལ་རྒྱུ་ཡོད་དེ་ནོག། སྟིང་ནེ་ཏེ་ནེ་འཇོལ་ཏེ་ད་ཡང་སོ་མ་བཞེངས་པ་སང་ཏེ་ནེ་དག་ས་ཨི་ཟུག་ཨིན་ནོག། པ་ཨི་བྲག་དཀར་པོའི་ཀ་ནེ་ཏེ་ནེ་སྟིང་ནེ་ཡུལ་བོ་ཏེ་ནེ་ཆེན་མོ་ཆེན་ཅིག་ནང་འཇིགས་སྐྲག་ཉུང་ཆེན་ཅིག་ནང་ཏེ་ནེ་ལྐོག་བཅོམ་ཏེ་ཟུག་མེད་ཁན་ཆེན་ཅིག་ནང་བབས་ཏེ་ཏེ་ནེ་ཡོག་ག་ཏེ་ནེ་ཡུལ་བོ་རྒྱས་པ་ཅོས་ཏེ་ཏེ་ནེ་ཆེན་མོ་སོང་སྟེ་ཏེ་ནེ་ཆགས་ཀྱག་པ་ཏེ་བོ་ཨིན་ཀྱག་ཡ་ལེ། ཏེ་ནེ་ཨི་རྒྱབ་ནེ་ཏེ་ནེ་སྔོན་དར་རེ་ཏེ་ནེ་ཅི་ཞོག་ད་ཡུལ་བོ་ཏེ་ནེ་ང་ཏང་དག་ས་ཨི་ཀ་དག་སའི་ཡུལ་བོ་གཟིགས་ཏོ། ཏེ་རྒྱབ་ནེ་ཏེ་ནེ་ནུབ་རའི་ཏེ་ནེ་ཚོགས་པོ་ཏེ་ནེ་པེ་ཏང་བོ་ཏེ་རྒྱབ་བེ་ཏེ་ནེ་རི་བོ་ཁྱེར་ཏེ་ནང་ཏེ་ནེ་ནུབ་རའི་ལྕགས་ར་སེ་ཏེ་ནེ་རི་བོ་ཨིན་ནོག་ཡ་ལེ། ཏེ་བོ་ལ་ཏེ་ནེ་ལྕགས་རི་ཞུ་ནོག། སྔན་མ་རྒྱལ་པོའི་དུས་ལ་ཏེ་ནེ་ལྕགས་རི་ཞུ་ཅེས་དོན་དག་པོ་ཏེ་ནང་ནེ་སྔན་མ་རྒྱལ་པོའི་དུས་ལ་ལྕགས་ཕིང་ང་ནོག་ཞུ་ནོག་པ་ཏེ་བོ་ཨིན་ནོག་ཡ་ལེ། ཏེ་ནེ་ཨི་རྒྱབ་ནེ་ཏེ་ནེ་ང་ཏང་གླང་ཆེན་དཀར་པོ་བོ་ཁྱེར་ཏེ་ནང་ཏེ་ནེ་ཕྱོགས་སོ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 ་ནེ་ཏེ་ནེ་ང་ཏང་ཀ་ཟུག་ཞིག་གཟིགས་འདུག་ཞུ་ན་ཏེ་ནེ་ང་ཏང་པར་རེ་ན་ཨི་ཙོགས་ལ་གཟིགས་འདུག་ཡ་ལེ། ད་ཏེ་བོ་ཁྱེར་ཏེ་ནང་ཉེ་ཞ་ཨ་ཀ་ནེ་སྐལ་བཟང་མ་ནེ་སྐོར་ར་སྐྱོད་དེ་གཟིགས་ན་ཏེ་ནེ་མ་ནེ་ཙོགས་ཙོགས་ཡོད་ཀྱག་ཡ་ལེ། གླང་ཆེན་ནེ་སྣ་ནང་ཏེ་ནེ་ཏེ་སྣ་བོ་ཏེ་ནེ་ཐག་པ་དཀར་པོ་བསྡམས་ཁན་ཙོགས་ཏེ་ནེ་རྣམ་ཅོག་ཙོགས་ཏེ་ཀུན་མ་གསལ་པོ་གསལ་པོ་ཏེ་ནེ་མདུན་ནེ་མཇལ་ན་མ་བདེ་མོ་གཟིགས་ས་ནོག་ཡ་ལེ། ད་ཨི་བོ་ཐག་རིང་ནེ་གཟིགས་ཏེ་ནོག་པ། འོ་ཡ་འོ་ཟུག་ཞིག་ཏེ་ནེ་ང་ཏང་མཇལ་ལ་ནོག་ཡ་ལེ། ད་ཨི་ནེ་ཏེ་ནེ་སྐོར་ལམ་བོ་བརྒྱུད་དེ་ཏེ་ནེ་ང་ཏང་ཐུར་ལ་ཆེན་ནང་ཨིན་ནོག། ད་ཅི་ང་ཏང་སྐལ་བཟང་མ་ནེ་ཏེ་ནེ་འཕྲོས་ཐུག་ཟ་ནེ་ཏེ་ནེ་རྒྱལ་པོ་བག་རམ་མིར་ཞུ་ཁན་ཅིག་ནང་ཏེ་ནེ་འཛོམས་པ་རྒྱལ་མོ་ཞུ་ཁན་ཅིག་ཏེ་ནེ་ཧེ་ཝང་ཀ་བྲིས་མཛད་དེ་འདུག་ཞུས་ཏེ་ང་ཏང་ཞུས་པིན། ཏེ་ནེ་ཏེན་ན་གཅིག་པོ་མན་པ་ལ་རྒྱལ་པོ་ཏེ་ནེ་དྲུག་བདུན་ཅིག་གི་ཏེ་ནེ་མཚན་ཏེ་ནེ་ཨི་ཧེ་ཝང་སོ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 འི་ཀ་བྲིས་མཛད་དེ་འདུག། ཧེ་ཝང་བསྡོམས་ཏེ་ནེ་24འི་ཀ་ནེ་ཏེ་ནེ་འདུག། ཏེ་ཧེ་ཝང་ཀུན་ཁྱེར་ནང་ཏེ་ནེ་སྐལ་བཟང་མ་ནེ་ནང་ཏེ་ནེ་རུལ་སྒང་མ་ནེ་ཟུམ་སྐང་མདུན་ནེ་མ་ནེ་ནང་ཏེ་ནེ་འདྲག་ས་ཙོགས་སེ་ཏེ་ནེ་མ་ནེ་ཀུན་ནི་ཀ་ནེ་འདུག། ད་རྒྱལ་པོ་སུ་སུ་འདུག་ཞུ་ན་ཏེ་ནེ་ཆོས་རྒྱལ་དོན་གྲུབ་རྣམ་རྒྱལ། རྒྱལ་པོ་ཚེ་དབང་བསྟན་པ། ཏེ་ན་ཙོགས་ལ་ཏེ་ནེ་ཉི་མ་རྣམ་རྒྱལ་ནང་བདེ་སྐྱོང་རྣམ་རྒྱལ། ཏེ་ན་ཙོགས་ལ་ཏེ་ནེ་ཆོས་རྒྱལ་ཏེ་ནེ་ཕུན་ཚོགས་རྣམ་རྒྱལ། འོ་ཏེ་ཀུན་ཏེ་ནེ་ཁོང་ཀུན་ཏེ་ནེ་འདུག་ཡ་ལེ། ད་ཨི་རྒྱལ་པོ་ཉམ་པོ་ཏེ་ནེ་བློན་པོའང་ཏེ་ནེ་ང་ཏང་སོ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 ་འདུག། དཔེར་ན་ཏེ་ནེ་ཆོས་རྒྱལ་དོན་གྲུབ་རྣམ་རྒྱལ་ཉམ་པོ་མཁར་དཔོན་ཆེན་པོ་ཀ་ག་བསྟན་འཛིན་ཡབ་སྲས་ཞུ་བ་མཛད་དེ་འདུག། ཏེ་ན་ཙོགས་ལ་ཏེ་ནེ་ཆོས་རྒྱལ་ཆེན་པོ་ཚེ་དབང་བསྟན་པ་ཉམ་པོ་ཏེ་ནེ་སྒྲོལ་མའི་རྣམ་སྤྲུལ་ཁྲི་རྒྱལ་རྣམ་སྤྲུལ་ཏེ་ནེ་རྒྱལ་མོ་རྣམ་རྒྱལ་སྐྱིད་ནང་ཏེ་ནེ་ལྷ་སྲས་མགོན་པོ་རྣམ་རྒྱལ་དང་བུ་ཁྲིད་རྒྱལ་མོ་ཁྲི་བཙུན་རྒྱལ་མོ་ཚེ་རིང་རྒྱལ་མོ་ཀུན་འདུག། ཏེ་ན་ཙོགས་ལ་ཏེ་ནེ་ཆོས་རྒྱལ་ཆེན་པོ་ཏེ་ནེ་ཕུན་ཚོགས་རྣམ་རྒྱལ་ཉམ་པོ་ཏེ་ནེ་སྒྲོལ་མའི་རྣམ་སྤྲུལ་ཁྲི་རྒྱལ་མོ་ཏེ་ནེ་བཀའ་བློན་ཀུན་དགའ་ཕུན་ཚོགས་ནང་ཚུལ་ཁྲིམས་རྡོ་རྗེ་རྣམ་གཉིས་ལྟོས་ཞུ་བ་མཛད་དེ་འདུག། ད་ཏེ་ན་ཙོགས་ལ་ཏེ་ནེ་ང་ཏང་ཆོས་རྒྱལ་ཉི་མ་རྣམ་རྒྱལ་ཉམ་པོ་ཏེ་ནེ་ཁོང་བློན་པོ་ཀུན་ཏེ་ནེ་སོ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 ་འདུག། དུས་སོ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 འི་ཀ་དཔེར་ན་ཁྲི་རྒྱལ་མོ་ཏེ་ནེ་ཆོས་བློན་ཆེན་པོ་བསོད་ནམས་ལྷུན་གྲུབ་མཁར་དཔོན་གཉེར་པ་ཀ་ག་རིག་འཛིན་ཞུ་བ་མཛད་དེ་འདུག། ཕྱོགས་གཅིག་གཅིག་ག་ཡང་ཏེ་ན་ཙོགས་ལ་ཧེ་ཝང་གཅིག་གཅིག་ག་ཁྲི་ལྕམ་རྒྱལ་མོ་ཆོས་བློན་ཆེན་པོ་ཕུན་ཚོགས་རྣམ་རྒྱལ་བཞུགས། བཀའ་བློན་ཆེན་པོ་ངག་དབང་བཀྲ་ཤིས་ཚེ་རིང་བཞུགས་ཞུ་བ་མཛད་དེ་འདུག། ཡང་གཅིག་གཅིག་ག་ཏེ་ནེ་སྒྲོལ་མའི་རྣམ་སྤྲུལ་ལྷ་ལྕམ་རྒྱལ་མོ་ནང་བློན་ཆེན་པོ་ཤཱཀྱ་རྒྱ་མཚོ་བློན་པོ་བཀྲ་ཤིས་དོན་གྲུབ་དང་ནང་སོ་སེང་གེ་རབ་བརྟན་ ཉེས་པ་ག་ཆེ་རིགས་ཞུ་མཛད་དེ་འདུག། དེ་ན་ཙོགས་ལ་དེ་ནས་ཡང་ཅིག་ཅིག་ག་དེ་ནས་ཁྱེར་ཏེ་ནང་ཉི་མ་རྣམ་རྒྱལ་ཉ་པོ་དེ་ནས་བཀའ་བློན་ཆེན་པོ་བསོད་ནམས་ལྷུན་གྲུབ། མཁར་དཔོན་ཆེན་པོ་ཨོ་རྒྱན། གཉེར་པ་ཆེན་པོ་ངག་དབང་བཀྲ་ཤིས་བཞུགས་ཞུ་མཛད་དེ་འདུག་ཡ་ལེ། ད་ཨི་བོ་ཁྱེར་ཏེ་ནང་དེ་ནས་ཉི་མ་རྣམ་རྒྱལ་ཉ་པོ་ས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 ོ་འདུག་ཡ་ལེ། ད་ཨི་རྒྱལ་པོ་ཚང་མས་དེ་ནས་མཚན་ངོ་མ་དེ་ནས་འབྲི་མཛད་མཁན་ནི་ཤ་བང་ཀུན་དེ་ནས་ཀ་མ་ནེ་ཀུན་ནི་ཀ་ཡོད། དེ་བོ་ཚང་མ་དེ་ནས་ངས་པར་རྒྱབ་སྟེ་དེ་ནས་དེ་ཀུན་དེ་ནས་གསལ་པོ་མཐོང་ཅེས་སི་ཕི་ཡ་ཞུས་ཏེ་ཤུ་གུ་སེར་དམར་ཙོགས་ཀ་བྲིས་ཏེ་དེ་ནས་སྔན་མ་བརྙན་ཐུང་བེ་ན་ཡོད། ཡང་ན་སྔན་མ་བི་ཌི་ཡོ་བེ་ན་ཡོད། ཉེ་ཞ་དེ་ཀོ་གཟིགས་འདོད་ཡོད་ན་དེ་ནས་དེ་བོ་གཟིགས་ས་མཛད་ཞུ་ཅེས་ཡིན་ཡ་ལེ། ད་ཨི་ཀ་ནས་ཨི་མཆོད་རྟེན་ཆུང་ངུ་ནས་གྲངས་པོ་ཧ་ལམ་བརྒྱ་ནང་བདུན་བརྒྱད་ཅིག་ཙོགས་ཤིག་ཡོད་ཅེས་འདུག་ཡ་ལེ། ད་ཨིན་ན་གཟུངས་འབུམ་ཀ་ཟུག་ཞིག་གི་ཕུལ་ཉན་ཅེས་ཡོད་མེད་དེ་ཧ་གོ་ཅེས་མི་རུག་པ་མང་སྟེ་ཡང་ཆུང་འདུག། དེ་ནས་ད་ཨི་འཁོར་བཞག་པ་དེ་ནས་ཡང་ཨི་ཙོགས་སེ་ང་དང་སྤུར་ཁང་ཙོགས་དེ་ཟུག་མ་ཟར་ཟེར་ཅེས་ནང་དེ་ཟུག་རིག་ཡང་མཐོང་རྒྱུ་ཀྱག་ཨི་འཁོར་བཞག་པ་ནས་ཡ་ལེ། སྤྱན་རས་གཟིགས། སྤྱན་རས་གཟིགས་ནི་སྤྱན་གྱིས་གཟིགས་ཟེར་ན་ཡ། ད་ཨི་ནས་གཟིགས་ན་ཨི་མཆོད་རྟེན་ཆུང་ངུན་ཚང་མ་མ་བདེ་མོ་མཇལ་འདུག་ཡ་ལེ། ཚང་མ་ཕྲེང་གཅིག་གི་ནང་རིགས་ཏེ་ཡོད་པའི་ནོག་པ། བདེ་མོ་མཇལ་འདུག། ད་ཨི་མ་ནེ་བོ་ཁྱེར་ཏེ་ན་ཨི་ཟམ་པ་ཆེན་མོའི་ཐུལ་ནས་གྲོག་པོའི་ནང་དེ་ནས་ཡང་ཟམ་པ་ཞིག་ཡོད་ཀྱག། དེ་བོ་ལ་ཀ་གེ་ཟམ་པ་ཟེར་ནོག། དེ་ཟམ་པའི་གཡས་གཡོན་པོ་ནས་མདུན་འཁོར་པོ་ནས་དེ་ནས་ཡོད་ཡོད་དེ་ནོག་ཡ་ལེ། དེ་ནས་ཨི་མ་ནེ་བོ་ལ་དེ་ནས་ད་མ་ནེ་རིང་མོ་ཞུ་ནོག། ཡུ་མ་ནེ་མ་ནེ་རིང་ཤོས་སོག་པོ་ཡིན་ནོག་ཡ་ལེ། ཧུན་ད་རི་ནང་ནས་དེ་ནས་མ་ནེ་བོ་རིང་མོ་གཅིག་པོ་མན་པ་ལ་ད་ཆེན་མོའང་ཡོད་ཀྱག། ཞེང་ཆེན་ནང་དེ་ནས་མ་ནེ་ཡ་ལེ། དེ་ནས་ད་ཨི་ཀ་མ་ནེ་ཅི་ཤོག་ཧེ་ཝང་མོ་སྟོང་ཕྲག་མང་པོ་བྱེད་དུ་ཨ་ལེ་མ་ནེ། ད་ཨི་མ་ནེ་བོ་ཡོད་ཅེས་པ་ད་རིང་མོ་ཡོད་དེ་ནོག་པ། ད་ཨི་ཀ་ནས་དེ་ནས་སྔན་མ་ཨི་ཀ་ང་ཏང་སྔོན་ད་རེ་ཆུ་ལོག་ང་ཏང་ཆུའི་གློག་ཁང་བཙུགས་ཟ་ནས་དེ་ནས་ཨི་དཀྱིལ་བོ་ནས་དེ་ནས་མ་ནེ་ད་ཨི་ན་ང་ཏང་འགྲུལ་སའི་ཕི་ཡ་ཟེར་ན་དེ་ཟུག་དེ་ནས་མ་ནེ་བོ་དཀྱིལ་ནས་ཨི་ཟུག་ ལམ་ཅིག་ཕིང་ང་མཛད་དོ། ད་ཨི་ཀ་ནེ་གྱེན་ལ་གཟིགས་ན་ཡུ་ཙོགས་ཨིན་ནོག་ཡ་ལེ། ད་ཡུ་མ་ནེ་ཐུར་བོ་ཨིན་ནོག། ཨི་ཀ་ནེ་ཐུར་ལ་ཡ་ལེ། ད་ཨི་ཀ་ནེ་ཨི་གློག་ཁང་བཙུགས་སའི་ཨི་སྒོ་བོ་ཨིན་ནོག། ད་ཨི་ཀ་ནེ་ཐུར་ལ་ཏེ་ནེ་མ་ནེ་ཕེད་པོ་ཨི་ནེ་ཐུར་ལ་ཡོད་དེ་དུག་ཨ། ད་སོང་པ་སང་ཏེ་ནེ་ཨི་ཀ་ནེ་ཐུར་ལ་མ་ནེ་གོམ་པ་མང་པོ་མ་ནེ་མ་རིང་མོ་དུག་ཡ་ལེ། ད་ངའི་ཨི་ནང་ནེ་ད་བརྙན་ཐུང་པོ་ངས་སྟུབས་ཏེ་སྟུབས་ཏེ་ཆུན་ཅོས་བཏང་སྟེ་ནོག་པ། དུས་ཚོད་ཉུང་ནེ་ན་མཇལ་ཅེས་སི་ཕི་ཡ། ཏེ་མ་ནེ་མ་ཏེ་ཅི་ཤོག་པ་པད་མ་ནེ་རིང་མོ་དུག་ཡ་ལེ་མ་ནེ་འོ། མ་ནེ་ཡ་ནི་ཆུ་ཁུང་ཆེས། ཏེ་ནེ་ད་ཅི་ཞུ་ཡ་ཙོགས་ལ་ད་ཨི་མ་ནེ་འོ་རིང་མོ་ཅིག་པོ་མན་པ་ལ་ཏེ་ནེ་པད་ཏེ་ཞེང་ཅན་ནང་དུག་ཡ་ལེ། ད་ཨི་ཀ་ནེ་ཉེ་ཞ་གཟིགས་ཤེས་ཨིན་ནོག་པ། ད་ཨི་ཀ་ནེ་ད་ཡུ་ཡུང་ཕྱོགས་སི་གྲུ་བོ་ཨིན་ནོག་པ། ཨི་གྲུའི་ཀ་ནེ་བཏང་སྟེ་ད་ང་ཏང་ཨོང་ཕྱོགས་ཚུགས་པ་གཟིགས་ན་ཏེ་ནེ་པད་ཏེ་མ་ནེ་རིང་མོ་གཟིགས་དུག་ཡ་ལེ་ཞེང་ཅན་པད་མ་ནེ། ཙམ་ཞིག་ཞེང་ཅན་ཨིན་ནོག། ཨི་ཙམ་མ་ནེ་ཞེང་། ད་ཨིན་ན་སྔོན་ལྟར་རེ་ཏེ་ནེ་གཟིམས་ཁང་གོང་མ་ཨིན་ནོག་ཡ་ལེ། ཏེ་ནེ་ཨི་ཀ་ནེ་ཏེ་ནེ་ཁ་ཏང་གཟིགས་ན་ཁེ་ཏོག་ནེ་ཏེ་ནེ་བྲག་དགོན་ནེ་རྒྱལ་པོའི་མགུར་ལ་མཇལ་དུག། ཏེ་ནེ་ཏེ་ན་ཡོག་རིག་པ་ཏེ་ནེ་ང་ཏང་ལྷ་ཁང་དཀར་པོ་ཡང་མཇལ་དུག། རྒྱལ་པོའི་མགུར་ལ། ད་ཡུལ་ཁྱེར་ཏེ་རྒྱལ་པོའི་མགུར་ལ་ཨིན་ནོག་པ། ད་ཨི་མ་ནེ་བོ་ཁྱེར་ཏེ་ན་ཏེ་ནེ་སྔོན་ལྟར་རེ་རྒྱལ་མོ་མ་ནེ་ཞུ་ནོག་ཡ་ལེ། ཏེ་ནེ་ཞུ་ཅེས་ལ་ཨི་བོ་ཁྱེར་ཏེ་ན་རྒྱལ་མོ་གྲོང་ཟ་ནེ་བཞེངས་ང་མཛད་ཀྱག་ཞུ་རུག་ཡ་ལེ། ད་སོང་པ་སང་ད་ཨི་བོ་ལ་ཏེ་ནེ་རྒྱལ་མོ་མ་ནེ་ཞུ་ནོག། ཨི་མ་ནེ་བོ་ཁྱེར་ཏེ་ན་ཏེ་ནེ་སྐྱེ་ཤིང་བཏང་སྟེ་རྩིག་བཟོ་ནང་ཏེ་ནེ་མཐོན་པོ་ནང་མ་ཡི་དྲག་པོ་བཞེངས་ཏེ་ཡོད་ཀྱག་ཡ། ད་ཨི་མདུན་པོ་ནེ་ཏེ་ནེ་རིགས་གསུམ་མགོན་པོ་ཨི་ཀ་བཞེངས་ང་མཛད་དེ་དུག། མཆོད་རྟེན་རྣམ་གསུམ་ཨིན་ན་ཏེ་ནེ་རིགས་གསུམ་མགོན་པོའི་ཏེ་ནེ་མཚོན་དོན་ཨིན་ནོག་པ། ཏེ་ནེ་ཡོག་ག་ཏེ་ནེ་སྐྱེ་ཤིང་སལ་ཏེ་བརྟན་པོ་ད་ལོ་མ་ནེ་བརྒྱ་ཕྲག་མང་པོ་སོང་སྟེ་ནང་ད་རུང་མ་ནེ་ཅང་བརྟན་ཐག་ཆོད་དུག་པ། ཏེ་ནེ་འི་འཁོར་བོ་ལ་ཏེ་ནེ་བྱམས་པའི་ཁང་ལྟག་ཟེར་ཏེ་ཏེ་ནེ་ཞུ་ནོག་ཡ་ལེ། ད་འི་མཆོད་རྟེན་ནི་ཏེ་ནེ་རྒྱབ་པོ་ནེ་ཏེ་ནེ་སྐྱོད་ན་ཏེ་ནེ་སྐལ་བཟང་མ་ནེ་སྐོར་ར་སྐྱོད་ས་པོ་ནོག་པ། འོ་ཡ་ཏེ་འི་ལམ་བོ་ནེ་ཏེ་ནེ་ཐུར་ལ་ཏེ་ནེ་ནུབ་རེ་ཏེ་ནེ་ཏུར་ཏུག་བོ་དང་ཕྱོགས་ལ་ཆ་ས་པོ་ནོག་ཡ་ལེ།